ହଲା ପଛେ, ହଲା ପଛେ। ମହାପୁରୁଷ ବାହାରିବା। ମୋର୍ ମନ୍ଦିରେ ଯୋଡ଼େ ଜିନିଷ ଲାଗ୍ସି। ବୋଇଲେ ସେଟା କାଣା ଏ? ଗୁଟେ ଗୁଲାଟା ଆଉ ଗୁଟେ ଲମାଟା। ହେ ଗୁଲାଟା ବୋଇଲେ କାଣା ଆର୍ ଲମାଟା ବୋଇଲେ କାଣା ମାମୁ? ଗୁଲାଟା ବୋଇଲେ ନେରିଏଲ। ତୋର ବୁଆ ଏ। ହେଁ? ଆର୍ ସେ ନେରିଏଲ ବୋଲସି ନଡ଼ିଆ ଏ। ଆଉ ସେ ଲମାଟା ଦେଖିଛ? ହେ ଲମାଟା ବୋଇଲେ? ଅଗରବତୀ। ଅଗରବତୀକେ କାଁ କରବ? ଅଗରବତୀକେ ହିଟେଇ ଦବ। ହଏ, ହଏ। ମାଚିସ୍ ମାରିଦବ। ହଲା ପଛେ, ହଲା ପଛେ। ମହାପୁରୁଷ ବାହାରିବା। ଆ ବୁଲବୁଲି ହେରିଆ। ମାମୁ ଗୋ। ୟେସ୍। ଏନ୍ତା 7 ଦିନ 7 ରାତ ହଲାଲେ ବି ମା ନାଇଁ ହଲ। ହଁ। କେନ୍ତା କରି ହଲାଲେ ହଲବେ ବୋଲୁଛେ। ଆଜକାଲ ମହାପୁରୁଷ ମାନକୁ ନେ ହଲାଲେ ନାଇଁ ଉଠବାର୍ ନ। ସତେ। ପିଇ ଦଉଛନ୍, ଶୁଇ ପଡୁଛନ୍। ହଲାଲେ ସିନା ଉଠବେ। ମାମୁ ଗୋ। ସତେ। ହଁ। ଆରେ ମା ଗୋ ମୋର ମା ସମଲେଇ, କାଏଁ ଯେ ଅଛୁ ମୁହଁକେ ଫୁଲେଇ। ଆଚ୍ଛା। ରଚେ ରଚେ ଆମେ ମାତୁଛୁ, ରଚେ ରଚେ ଆମେ ମାତୁଛୁ। क्या बात! ତୋର ବିନା ଜିମୁ ଆରୁ କାହିଁ। କାଏଁ ଯେ ଅଛୁ ମୁହଁକେ ଫୁଲେଇ। ମା ଗୋ ମୋର ମା ସମଲେଇ, କାଏଁ ଯେ ଅଛୁ ମୁହଁକେ ଫୁଲେଇ। ମା ଗୋ ମୋର ମା ସମଲେଇ, କାଏଁ ଯେ ଅଛୁ ମୁହଁକେ ଫୁଲେଇ। ରଚେ ରଚେ ଆମେ ମାତୁଛୁ, ରଚେ ରଚେ ଆମେ ମାତୁଛୁ, ତୋର ବିନା ଜିମୁ ଆରୁ କାହିଁ। କାଏଁ ଯେ ଅଛୁ ମୁହଁକେ ଫୁଲେଇ। ମା ଗୋ ମୋର ମା ସମଲେଇ, କାଏଁ ଯେ ଅଛୁ ମୁହଁକେ ଫୁଲେଇ। ମାମୁ ଗୋ, ମା ଶୁଣୁଛନ୍ କି ରେ? ଏ ମା ଟିକେ ଟିକେ ବାହାରୁଛନ୍। ଟିକେ ଟିକେ ବାହାରଲେ ନ? ହଏ, ହଏ। ଆର୍ କାଲ୍ କେନ୍ତା ଭରକ ଭରକ ଶୁଣୁଥିଲେ? ଆଜ୍ ଟିକେ ଥଣ୍ଡା ହଉଛେ କି ନି? ହେଥିର୍ ଲାଗି? କାଲକା ଗରମ ଥିଲା ଟିକେ। ଅଧା ରାତି ତୁଇ ଉଠିଆ ଦିଆ ଗୋ ମା। ପାଟେ ନେବୁ କଢ଼େଇ ଗୋ ମା। ପାଟେ ନେବୁ କଢ଼େଇ। ଅଧା ରାତି ତୁଇ ଉଠିଆ ଦିଆ ଗୋ ମା। ପାଟେ ନେବୁ କଢ଼େଇ ଗୋ ମା। ହଇ କି ମା? ମା ଶୁନଲେ? ଏ ମା, ଶୁନବାଟା ଶୁନତେ। ଆଗୋ! ହଏ, ହଏ। ଶୁନବାଟା ଶୁନତେ। କାଁ ହେଲା ପିଲା? ଯେ ତୁମେ ମନ୍ଦିର ଯାଇଛ? ହଁ, ହଁ। ଯେ ମହାପୁରୁ ଲାଗି ସେଟା ଆନଛ କି ନି? ସେଟା ବୋଇଲେ? ମୋର୍ ମନ୍ଦିରେ ଯୋଡ଼େ ଜିନିଷ ଲାଗ୍ସି। ବୋଇଲେ ସେଟା କାଣା ଏ? ଗୁଟେ ଗୁଲାଟା ଆଉ ଗୁଟେ ଲମାଟା। ହେ ଗୁଲାଟା ବୋଇଲେ କାଣା ଆର୍ ଲମାଟା ବୋଇଲେ କାଣା ମାମୁ? ଗୁଲାଟା ବୋଇଲେ ନେରିଏଲ। ତୋର ବୁଆ ଏ। ହେଁ? ଗାର୍ ସା ନେରିଏଲ ବୋଲସି, ନଡ଼ିଆ ଏ। ଆଉ ସେ ଲମାଟା ଦେଖିଛ? ହେ ଲମାଟା ବୋଇଲେ? ଅଗରବତୀ। ଅଗରବତୀକେ କାଁ କରବ? ଅଗରବତୀକେ ହିଟେଇ ଦବ। ହଏ, ହଏ। ମାଚିସ୍ ମାରିଦବ। ହଲା ବଜେ, ହଲା ବଜେ। ମହାପୁରୁ ବାହାରିବା। ମା ବୁଢ଼ୀ ହେଇ। ମାମୁ ଗୋ। ୟେସ୍। ଏନ୍ତା 7 ଦିନ 7 ରାତ ହଲାଲେ ବି ମା ନାଇଁ ହଲ। ହଁ। କେନ୍ତା କରି ହଲାଲେ ହଲବେ ବୋଲୁଛେ। ଆଜକାଲ ମହାପୁରୁ ମାନକୁ ନେ ହଲାଲେ ନାଇଁ ଉଠବାର୍ ନ। ସତେ। ପିଇ ଦଉଛନ୍, ଶୁଇ ପଡୁଛନ୍। ହଲାଲେ ସିନା ଉଠବେ। ମାମୁ ଗୋ। ମା ତ ନାଇଁ ଶୁନଲେ। ହଁ। ଇହାଦେ କାହାକେ ଡାକଲେ ଶୁନବେ ବୋଲୁଛେ। ବାପାକେ ବି ଚେଷ୍ଟା କର। ବାପା ବୋଇଲେ ଅନେକ କିସମର ବାପା ଅଛ। ହଁ। ମୁଇଁ କେନ୍ ବାପାକେ ଡାକଲେ ଶୁନବେ ମାମୁ? ସେ ଭାବର ଭୁଲାକେ। ବାବା କାଣା ସୋର କରବେ? ହଁ, ହଁ, ହଁ। ସତେ? ପୁରା ଫିକି ହେବେ। ସତେ କା ମାମୁ? ହଁ। ହେ ମୋର୍ ଭାବର ଭୁଲା, ତତେ ଡାକି ଡାକି ତଣ୍ଟି ଶୁଖିଗଲା। ହେ ଭଲା ଲଗେଇଛ ଲୀଳା, ହେ ଭଲା ଲଗେଇଛ ଲୀଳା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର ବଏଁସି ବାଲା। ତତେ ଡାକି ଡାକି ତଣ୍ଟି ଶୁଖିଗଲା। ହେ ମୋର୍ ଭାବର ଭୁଲା, ତତେ ଡାକି ଡାକି ତଣ୍ଟି ଶୁଖିଗଲା। ହେ ଭଲା ଲଗେଇଛ ଲୀଳା, ଭଲା ଲଗେଇଛ ଲୀଳା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର ବଏଁସି ବାଲା। ହାୟ ରେ, ହାୟ ରେ, ହାୟ ରେ, ହାୟ ରେ, ଗୋପପୁରର ବଏଁସି ବାଲା। ମାମୁ ଗୋ! ଓ! ବାବା ଶୁନୁଛନ୍ କି ନି ବୋଲୁଛେ? ଏ ମା, ଟିକେ ଟିକେ ବାହାରୁଛନ୍। ଟିକେ ଟିକେ ବାହାରୁଛନ୍। ହେ! ଆର୍ କାଣା ଜାନିଛ ମାମୁ? କାଣା ସେ ପୁତା? ହେ ଦୁଃଖୀକେ ତୁମେ ଦୁଃଖ ଦେସ ହୋ କଲା କହ୍ନେଇ। ସୁଖୀକେ ତୁମେ ସୁଖ ଦେସ ହୋ ନୀଳ ମାଧଇ। ଦୁଃଖୀକେ ତୁମେ ଦୁଃଖ ଦେସ ହୋ କଲା କହ୍ନେଇ। ସୁଖୀକେ ତୁମେ ସୁଖ ଦେସ ହୋ ନୀଳ ମାଧଇ। ଭଲା ଅଡ଼ୁଆ ତୋର ଲୀଳା ଖେଲା। ଭଲା ମହାପ୍ରଭୁକେ ଡାକଲେ। ହଁ, ହଁ। ମହାପ୍ରଭୁ ମୋର ଡାକ ନାଇଁ ଶୁନଲେ। ହଁ। ଏଥର ମୁଇଁ ଯାଉଛେଁ। ବସିବ ନା? ଯ ସିନା ପୁତା। ଆଗୋ! Excuse me, come here, darling. ଆଗୋ ଆସ ତ ଗୋ। ଏକ୍ସକ୍ୟୁଜ ମି ବଇନି। କାଁ ହେଲା ପିଲା? ବୁଝି ନାଇଁ ପାରଲ? ଏକ୍ସକ୍ୟୁଜ ମି ବେଲେ ଜାନବାର? କାଁ ବଏଲା? ଏକ୍ସକ୍ୟୁଜ ମି ବେଲେ। ବଏଲେ ସେଟା କାଣା ଏ? ଏକ୍ସକ୍ୟୁଜ ମି ବେଲେ ନାସ୍ତା କରବାରଟା। ହଏ। କମ୍ here ବେଲେ ଝାଡ଼ା ଯିବାରଟା। ସତ୍ୟ ମାମୁ। ହଏ। ମୁଇଁ ପାଠ ସାଠ ମୁଟେ ନାଇଁ ପଢ଼ି ଗୋ। ହଁ। ମୁଇଁ ମାର୍କା ମରା ଆଖୁର ଛାପ, ଆର୍ ଇନ ବୁଦ୍ ବଏଲେ ହେନ ଯା। ମୁଇଁ ବି ଜହ ନାଇଁ ପଢ଼ି। କେତେ ପଢ଼ିଛ? ମେଟ୍ରିକ ପାସ୍ କରିଛେଁ। ଇହାଦେ ଅଙ୍ଗନବାଡ଼ି ଯାଉଛେଁ। ଯେ ମାମୁ ଗୋ, ଇ ଗଲା ବେଲେ କାହାକୁ ଡାକୁଥିଲ ବୋଲୁଛେ? ଏ ମା, ଯିବାଟା ଯିବ, ମନା ନାଇଁ। ହଏ, ହଏ। ଆଇଲ ଗଲ ମନେ କଲ ଯେ ତୁମେ ମନ୍ଦିର ଯାଇଥିଲ ପୁତା? ହଁ, ହଁ। ଯେ ମହାପ୍ରଭୁ କାଣା ଦେଲେ କି ନି? ଫୁଲ ପ୍ରସାଦ ଦେଲେ। ହଁ। ଦେବାଟା ଦେଲେ। ହେଲେ ଟିକେ ବାଗି ଠିପେଇ ଦେଲେ। ଭରକ କୁରି ଚାଟି ଦେସି ତୁ। ପ୍ରସାଦ ବି ଚାଟବେ। ଏଟା ପଞ୍ଚାମୃତ। ସତେ। ଯେ ଇ ଗଲା ବେଲେ କାହାକୁ ଡାକୁଥିଲ ମାମୁ? ଏ ମା, ଯିବାଟା ଯିବ, ମନା ନାଇଁ। ହଏ, ହଏ। ଆଇଲ ଗଲ ମନେ କଲ। ତୁମର ନାଁ ଗାଁ ଟିକେ କହ। ମୋ ନାଁ ଗାଁ ଥି କାଣା ପାଇସ ମାମୁ? ମୁଇଁ ପୁଆର ଶ୍ରେଷ୍ଠ ପୂଜାରୀ। ତମେ? ଇ ପୁଆ ଗାଁର ଶ୍ରେଷ୍ଠ ପୂଜାରୀ ମୁଇଁ। ହେ। ହଁ। ଶ୍ରେଷ୍ଠ ପୂଜାରୀ। ହଏ ଗୋ। ସତେ? ହଁ। ଯେ କାଁ କରି ନା ପଚରୁଥିଲ ଗୋ? ଏ ମା, ଯିବାଟା ଯିବ, ତୁମର ନାଁ ଗାଁ କହେଲେ ପାଏନ୍ ଢଲାମି ସୋଲ ସୋଲ। ମହାପୁରୁଷ ଶୁନବେ ଖୋଲ ଖୋଲ। ଛୁଆ ପିଲା ହେବ ପୋଲ ପାଲ। ଗାଁର ଛୁଆ ହେଥିର୍ ଲାଗି ନା ପଚରୁଛୁ। ଭାଗର ମାଛର ଗେଲଫି, ଆର୍ ଖଲି ଖଲି ଭାତ ଘିଚି ଦଉଛୁ, ତୋର ଦିହେ ଆଇଛେ ସେଲ୍ଫି ବାଲା। ଓ ମାଇ ଗଡ୍, ଛିଡ଼ି ଗଲା ମୋର୍ ତଲଖଟ। ଯେ ମାମୁ ଗୋ, ବୋଲେ ତୁମେ ମୋର୍ ନାଁ ଗାଁ ପଚରୁଛ? ହଏ। ମୋର୍ ନାଁ ଗାଁ କହିଦେଲେ ଛାଡ଼ିଦେବ? ପୁରାପୁରି। ମାମୁ ମୋର ହଏ ଗୋ ଢୁଲିଆ ମୋର। ଭାଞ୍ଜି ମୋର ହଏ ଗୋ ଭାଞ୍ଜି ମୋର। ଏ ମାମୁ ଗୋପପୁରେ ମୋର୍ ଘର। ଏ ମାମୁ ଗୋପପୁରେ ମୋର୍ ଘର, ଘର, ଘର। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର। ଗୋ ମାମୁ, ଗୋପପୁରେ ମୋ ଘର, ଘର। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର। ଗୋ ମାମୁ, ଗୋପପୁରେ ମୋ ଘର, ଘର। ଛାଡ଼ିଦେ। ଆର୍ ମାମୁ ମୋର ହଏ ଗୋ ଢୁଲିଆ ମୋର, ମାମୁ ମୋର ହଏ ଗୋ ଢୁଲିଆ ମୋର। ଏ ମାମୁ ଗୋପପୁରେ ମୋର୍ ଘର, ଏ ମାମୁ ଗୋପପୁରେ ମୋର୍ ଘର, ଘର, ଘର। ଅଲେଖ। ସକାଲ ପାଇଲେ ଡଲେଖ। ଏ ବାମୁନେ ଖିଆ ମାରନା। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର। ଗୋ ମାମୁ, ଗୋପପୁରେ ମୋ ଘର, ଘର। ମୁଇଁ ତ ବାଡ଼ି ମଲମଲି, ନା ମୋର ଗୁଭା ମନ୍ଦାର। ଗୋ ମାମୁ, ଗୋପପୁରେ ମୋ ଘର। ଓଇ! ମୋର୍ ଗାଡ଼ି ଚଲବା। ଆରାମ ସେ। ଆର୍ କାଣା ଜାନିଛ ମାମୁ? ହଁ, ହଁ। ସତ୍ୟ ନାଇଁ ଜାନି? ତାର ମୁଟୁ ମୁଟୁ ନାଇଁ। ଆର୍ ଚା ହଏ, ହଏ। ଆଲୋ ଲୋ ତେତଲ ପାଲୋ। କାଇଁ ହେଲା ଗୋ? ପେଟ ଖିଚୁଛେ ହାଲୋ ହାଲୋ। ଦେ ଛାଡ଼ି ଦେ। ଦଲ ପିଠା ମେରା। ନାଇଁ ଜାନି ବଲେ ଜାନିଥା। ବୁଢ଼ୀ ବେଲ ବନିଲନି ଗୋ, କେତେ ଦେଖାସୁ ଚେହେରା। କପାସିରା ଦିକ୍ସିରା, ଆମର ଇଟା ବସିରା। କିଏ ରେ? ଏ ଗାଁ ନା ଲୁଏସିଙ୍ଗା। କାଇଁ ହେଲା ଗୋ? ଏ ଗାଁ ନା ଲୁଏସିଙ୍ଗା। ଦେ ଛାଡ଼ି ଦେ। ବୁଲେ ସମୟ ଚୁଡ଼ିଆ ଭଙ୍ଗା। ଆଜ୍ ଭାଗ୍ୟଶ୍ରୀ ପାର୍ଟିକେ ଯାଇଥିଲା, ନୂଆ ନୂଆଟା ଛାଡ଼। ଏ ହେ! ଆଲୋ ଭାଣିଆ ବସଲା ତଲେ। କାଇଁ ହେଲା ଗୋ? ଆସଲା ଭାଣିଆ ବସଲା ତଲେ। କେନ୍ତା ହେଲା? ବାହାର କରାଲା କଲେ କଲେ। ହଏ, ହଏ। ନିହା ଧରି ଚୁପିଲା। ସୁଲ କଲା ସମି ଗଲା ପାଣି ନନି ଗୋ। କାଇଁ ହେଲା ଗୋ? ମୁଲ କଲା ହସଲା। ମାମୁ ଗା। ଆଗୋ ମାମୁ। ହଁ। ଇହାଦେ ହେଲା କାଁ ବୋଲୁଛେ? ଏମା ହବାରଟା ହେଲା। ଇଟା ଡୁପ୍ଲିକେଟ ଗଲା। କାଁ ବୋଇଲା ମାମୁ? ଇଟା ଡୁପ୍ଲିକେଟ ଗଲା। ଇଟା ଡୁପ୍ଲିକେଟ ଗଲା। ଅରିଜିନାଲ କହ। ଅରିଜିନାଲଟା କହିଲେ ଛାଡ଼ିଦବ। ଏମା, ପହଲା ତୁମର ଆଡ୍ରେସ କହ। ପହଲା? ହଁ। ଇଟା ନାଇଁ ଚଲେ। ନାଇଁ ଚଲେ ଇଟା। ସତେ କେ ମାମୁ? ହଁ। ଆର୍ କେରେ ରଙ୍ଗା ଚାଲି ଆସେ ମୁଇଁ ବାଡ଼ି ମଲମଲି ରେ ମୁଇଁ ଗୁପର ବାଲି। ବାহ। ହେ ମୁଇଁ ବାଡ଼ି ମଲମଲି। ଏ ଦେଖି ରସିଆ ବୁଢ଼ା ଗୋ ନାଇଁ ପାରନ୍ ଭୁଲି। ପିଲା କ୍ରିକେଟ ଖେଳି ନଉଛେ, କ୍ରିକେଟ। ଏ ଦେଖି ରସିଆ ବୁଢ଼ା ଗୋ ଯିବେ ଚହଲି। ହେ ଦେଖି ରସିଆ ବୁଢ଼ା ମା ନାଇଁ ପାରନ୍ ଭୁଲି। ଆର୍ କେରେ ରଙ୍ଗେ, ଆର୍ କେରେ ରଙ୍ଗେ ଚାଲି ଆସେ ମୁଇଁ ବାଡ଼ି ମଲମଲି ରେ ମୁଇଁ ଗୁପର ବାଲି। ରେ ମୁଇଁ ବାଡ଼ି ମଲମଲି। ଏ ଦେଖି ରସିଆ ପିଲା ଗୋ ନାଇଁ ପାରନ୍ ଭୁଲି। ଏ ଦେଖି ରସିଆ ପିଲା ଗୋ ଯିବେ ଚହଲି। ଏ ଦେଖି ରସିଆ ପିଲା ମା ନାଇଁ ପାରନ୍ ଭୁଲି। ଆ, ଆ, ବୁଢ଼ୀ, ବୁଢ଼ୀ, ହେଇଆ। ମଲା, ଥୁର୍ରେ କୁକୁର। ମତେ କୁକୁର ନାଇଁ ବୋଲବୁ। କାଁ ବୋଲବି ମାମୁ? ରେଲଗାଡ଼ି ଛୁକୁ ଛୁକୁ ଭଲ୍ ପାଏସୁ କୁକୁର ମାନକୁ। ଆଲୋ, ମୁନିଷ୍ ପିଲାକେ ଭଲ୍ ନାଇଁ ପାଏବ। ମୁନିଷ୍ ପିଲାକେ ଭଲ୍ ପାଏଲେ ଗୁଟେ କି ଯୁଡ଼େ ଛୁଆ ହେବା। ଆଲ୍ ମାଲ୍ କୁକୁର ଗୁଟେକେ ସେଟିଂ କରବା ଯେ, ଏକେ ବାରକେ କ୍ରିକେଟ ଟିମ୍ ଗଢ଼। ସତେ ଗୋ, ଯେ ମାମୁ ଗୋ। ଆର୍ କାଣା ଜାନିଛ ପିଲା? ହଁ। ସତେ ନାଇଁ ଜାନି। ତାର ମୁତୁ ମୁତୁ ନି। ସତେ ନାଇଁ ଜାନି। ମତେ ପିଲା ନାଇଁ ବୋଲବ। କାଁ ବୋଲମି ସେ? ମତେ କାଁ ବୋଲସ? ମାମୁ ବୋଲସି। ମତେ ମାମୁ ନାଇଁ ବୋଲବ। କାଁ ବୋଲମି ସେ? ମତେ ହଜବେଣ୍ଡ ବୋଲବ। ରଡ଼ିଖିଆ, ତୋର ନା ହଜବେଣ୍ଡ? ଆରେ ନିଜର ମାମୁକେ ହଜବେଣ୍ଡ ବୋଲସନ୍ ବେଡ଼ି। ହେଥିର୍ ଲାଗି ମୋର୍ ମାମୁକେ ମୁଇଁ କେତେ ଭଲ୍ ପାଏସି ନା ଗୋ। ଓ ମାଇ ଗଡ୍, ଛିଡ଼ି ଗଲା ତଲଖଟ। ମାମୁ ଗୋ। ମୁହଁଟା ମୋର୍ ସତେ ଗୋଲ ବଦନ, ଏ ମୋର୍ ପୁନେଇ ଜନ, ଧରିଛେ ଯୁବା ଯୌବନ। ମୁହଁଟା ମୋର୍ ସତେ ଗୋଲ ବଦନ, ଏ ମୋର୍ ପୁନେଇ ଜନ, ଧରିଛେ ଯୁବା ଯୌବନ, କେଡ଼େ ରଙ୍ଗ। ପିଲା ଦେହରେ କାମୁଡୁଛେ। ଏ ମା, ହେବାଟା ହେଲା ପିଲା। ହେବାଟା ହେଲା। ହଁ। ସେଟା ଟିକେ ରହିଗଲା। ହେ। ଏ ବାବୁ କି ନନି ଏ? ବାବୁ କି ନନି ଏ? ଏ, ପେଟ୍ ଖୁଲା, ପେଟ୍ ଖୁଲା ଦେଖମା। ନେ, ପେଟ୍। ଓ। ଏ ପିଲା ଏ। ମା ଗୋ। ଏ ବା, ମୁତି ମୁତା ନାଇଁ ଦେବୁ। ମାମୁ ଗୋ, ବଲେ ଇଟା ନି ହେଲା। ମାମୁ ଗୋ, ଏ ବାଳକ ଶିଶୁକୁ ମା ମାତା କାନି ବୁଦ୍ଧି ଜ୍ଞାନରେ ପରିପୂର୍ଣ୍ଣ କରୁ ଆନନ୍ଦ କବା। ହରି ବୋଲ। ତାଙ୍କର ଦୁଃଖ ନି ସୁଖ ଦେଉ ଆନନ୍ଦ କବା। ହରି ବୋଲ। ମା ମାତା କାନି ତାଙ୍କର ସପରିବାର ଖୁସିରେ ରଖିଥାଉ ଆନନ୍ଦ କବା। ହରି ବୋଲ। ଏହି ବାଳକ ଶିଶୁକୁ ପାଠ ଶାଠରେ ଆଗେଇ ନେଇ ଆନନ୍ଦ କବା। ହରି ବୋଲ। ଯେଉଁ ଆଜ୍ଞା ମାନେ ଦଣ୍ଡ ଆଣିଛନ୍ ତାଙ୍କର ମନସ୍କାମନା ପୂର୍ଣ୍ଣ ହେଉ ଆନନ୍ଦ କବା। ହରି ବୋଲ। ଏହି ଗ୍ରାମର ମଙ୍ଗଳ ହେଉ ଆନନ୍ଦ କବା। ହରି ବୋଲ। ଆହୁରି ଏକ ବାର। ହରି ବୋଲ। ଆର୍ ପହେଲା ପହେଲା ଦେଖୁଥିଲୁ ଯେ ଲାଜ ହେଉଥିଲୁ, ଲାଜ ହେଉଥିଲୁ। ସାଙ୍ଗ ସାଥୀ ମେଲା ଚେହେରା ଦେଇଲ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁରି ଭେଟଲା ଚାହିଁ ପୁରା ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ନାଇଁ ଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? ବାବୁଟେ ହେଲା ସଜନୀ କେ, ବାବୁଟେ ହେଲା। ହେଟା ଜାନିଛୁ କି ଆର୍ କାଣା ଜାନିଛୁ? ଆର୍ କିଛି ନାଇଁ ଜାନି? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ଚୁପ୍! ପହେଲା ପହେଲା ଦେଖୁଥିଲୁ ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗ ସାଥୀ ମେଲା ଚେହେରା ଦେଇଲ, ହସି ଦେଉଥିଲୁ, ହସି ଦେଉଥିଲୁ। ପହେଲା ପହେଲା ଦେଖୁଥିଲୁ ଯେ, ଲାଜେ ହେଉଥିଲୁ, ଲାଜେ ହେଉଥିଲୁ। ସାଙ୍ଗ ସାଥୀ ମେଲା ଚେହେରା ଦେଇଲ, ହସି ଦେଉଥିଲୁ, ହସି ଦେଉଥିଲୁ। ଇହାଦେ ଗୁରି ଭେଟଲା ଚାହିଁ, ପୁରା ଇଗ୍ନୋର ମାଇଲା। ଯେତେ କଲ୍ କଲେ, ମେସେଜ କଲେ, ରିପ୍ଲାଏ ମାରିଦେଲା। କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? କାଣା ହେଇଗଲା ସଜନୀ କେ, କାଣା ହେଇଗଲା? ମାମୁ ଗୋ! ଓ! ତମରଟା କାଁ ବୋଲୁଛେ? ଆମରଟା ହଁ ବୋଲୁଛେ। ଆମରଟା ନାଇଁ ବୋଲୁଛେ। ତାର ମୁଟେ ନାଇଁ? ଟିକେ ବି ନାଇଁ। ଆଡଜଷ୍ଟ କର, ଆଡଜଷ୍ଟ କର। ଦିନେ ନାଇଁ କଥା ହେଲେ, କିଛି ନାଇଁ ରୁଚୁଥାଇ, ଚାଟିଂ କରି କରି ମାଉରି ମୋ, କେତେ ରାତି ନାଇଁ ଶୁଇ, କେତେ ରାତି ନାଇଁ ଶୁଇ। ଦିନେ ନାଇଁ କଥା ହେଲେ, କିଛି ନାଇଁ ରୁଚୁଥାଇ, ଚାଟିଂ କରି କରି ମାଉରି ମୋ, କେତେ ରାତି ନାଇଁ ସଜନୀ, ଇଟା ନାଇଁ ଚଲେ ଇନ। ଆମର୍ ପୁଆରେ ଇନ ନାଇଁ ଚଲେ, କାଣା ହେଇଗଲା ସଜନୀ।